ສະບາຍດີພີ່ນ້ອງ ສະບາຍດີສຸຂຸສຸຄົນຈ້າ. ສະຫວັດດີຕອນເຊົ້າກັບບັນຍາກາດ ບັນຍາກາດສົດຊື່ນຍາມເຊົ້າ. ບໍ່ໄດ້ຖ່າຍໃຫ້ເບິ່ງຍາມເຊົ້າແຕ່ດົນແລ້ວພີ່ນ້ອງ. ບັນຍາກາດສົດຊື່ນຂະໜາດ ຕາເວັນກຳລັງຂຶ້ນ ນີ້. ພະອາທິດກຳລັງຂຶ້ນຈ້າ. ປ້າ ບັນຍາກາດຍາມເຊົ້າຕອນ 6 ໂມງເຊົ້າພີ່ນ້ອງ ເວົ້າປາກອອກອາຍແບບ ບັນຍາກາດດີຂະໜາດ ຍາມເຊົ້າເດີຈ້າ ສົດຊື່ນ ນັ່ງດື່ມກາແຟຍາມເຊົ້າຈ້າ. ສະບາຍດີອີກເທື່ອໜຶ່ງຈ້າພີ່ນ້ອງ ສະຫວັດດີຕອນເຊົ້າ ພາພີ່ນ້ອງມາຍ່າງຊົມບັນຍາກາດຍາມເຊົ້າກັບຕົ້ນໄມ້ສວຍໆ ຍາມມື້ເຊົ້າແລ້ວນະຄະພີ່ນ້ອງຄະ ທີ່ບ້ານ. ທີ່ບ້ານສວນ ມີບັນຍາກາດຍາມມື້ເຊົ້າ ບໍ່ເຄີຍຖ່າຍ ບໍ່ໄດ້ຖ່າຍດົນແລ້ວ. ຕົ້ນໄມ້ກຳລັງຂຽວງາມຈ້າພີ່ນ້ອງຈ້າ ດອກແກ້ວກໍກຳລັງອອກພຸ່ມ ນີ້ ກິ່ນມັນນີ້ຫອມແບບ ຫອມຄັກຫອມແນ່ເລີຍພີ່ນ້ອງ. ແຕ່ມື້ນີ້ໃສ່ເພິ່ນມາຕັດຫຍ້າໃຫ້ຢູ່ ຕົກແລ້ງຄືຊິຮອບສຸດທ້າຍແລ້ວທີ່ຕັດຫຍ້າ ຊິໄດ້ຖ້າລະດູຝົນບັດນີ້. ນີ້ດອກແກ້ວຫອມໆ ພີ່ນ້ອງ ຄັນຜູ້ໃດມາຢືນຢູ່ແຖວໆນີ້ ຫຼືວ່າຂີ່ລົດຜ່ານທາງນີ້ ກິ່ນມັນຊິຫອມໂຫຍຫວນແຮງ ເພາະວ່າດອກແກ້ວມັນຫອມນີ້ ແບບຄັນເຮົາມາຢູ່ໃກ້ໆດົນໆນີ້ຈົນປວດຫົວພຸ້ນແຫຼະ. ແຕ່ນາງນະມັກກິ່ນມັນ ກິ່ນມັນຫອມ ໃນບັນຍາກາດບ້ານເຮົາພີ່ນ້ອງ. ໂອ້ ສົດຊື່ນຍາມເຊົ້າ ສະບາຍດີທຸກຄົນ. ບັນຍາກາດຍາມເຊົ້າ ເຫັນດອກຫຍ້າໜ້ອຍໆ ງາມຂະໜາດ ແຕ່ວັນນີ້ເຮົາກໍຕ້ອງໄດ້ຕັດດອກຫຍ້າອອກແລ້ວ. ໂອ້ ສົດຊື່ນຍາມເຊົ້າພີ່ນ້ອງ ດອກຫຍ້າ ດອກຫຍ້າ ບັນຍາກາດຈິບກາແຟຍາມເຊົ້າ. ຕົ້ນໄມ້ກໍກຳລັງເລີ່ມເປັນສີຂຽວແລ້ວ ເພາະວ່າເພິ່ນໄດ້ກິນ ເພິ່ນໄດ້ອາກາດໜາວ ໄດ້ອາກາດສົດຊື່ນ ແລ້ວກະເຮົາຫົດນ້ຳຫຼາຍ ກະເລີ່ມເປັນສີຂຽວແລ້ວຄ່ະ. ສີຂຽວໆ ທຳມະຊາດສີຂຽວ ສີຂຽວຍາມເຊົ້າພີ່ນ້ອງ ສົດຊື່ນ. ຜູ້ໃດຢູ່ກຸງເທບ ຢູ່ກຸງໄທ ກໍຄືຊິຢາກໄດ້ອາກາດທີ່ສົດຊື່ນ ນີ້ ກັບບັນຍາກາດສີຂຽວໆ ບ້ານເຮົາ ຂຽວຄັກຂຽວແນ່. ພາຊົມທຳມະຊາດສີຂຽວຍາມເຊົ້າຈ້າ ພີ່ນ້ອງຈ້າ. ນີ້ຄ່ະພີ່ນ້ອງ ບັນຍາກາດຍາມເຊົ້າ ຂຽວສົດຊື່ນຈັງເລີຍ. ບັນຍາກາດ ບັນຍາກາດສີຂຽວ ກຳລັງແຕກຍອດແຕກໜໍ່ສີຂຽວນະຄະ. ໂອ້ຍ ນ້ຳໝອກຕົກພີ່ນ້ອງ ທຳມະຊາດສີຂຽວ ນ້ຳໝອກຕົກ. ວ້າວ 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 ສີຂຽວສວຍ ສົດຊື່ນ ສົດຊື່ນຂະໜາດຍາມເຊົ້າ. ດຽວຊິພາອອກໄປເບິ່ງດອກໄມ້ຂ້າງນອກ. ແຄ່ຢືນຢູ່ຈຸດນີ້ກໍຫອມດອກແກ້ວແລ້ວພີ່ນ້ອງ ຫອມແທ້ຫອມວ່າ ຫອມດອກແກ້ວຈັງເລີຍ. ເຮົາຈະພາໄປດູດອກ ທ້ອງຟ້າກຳລັງຂຶ້ນ ງາມຂະໜາດ. ຍ່າງອອກກຳລັງກາຍແຄມທາງພີ່ນ້ອງຈ້າ ຍາມເຊົ້າ ເດີນອອກກຳລັງກາຍນະຄັບ. ປ້າ ສົດຊື່ນບ້ານເຮົາ. ພ າຊົມທຳມະຊາດ. ງາມບໍ່ພີ່ນ້ອງ? ດອກໄມ້ງາມ ງາມ ງາມແທ້ງາມວ່າ ຈະເບິ່ງນະພີ່ນ້ອງ ມັນກໍງາມເກີນ ງາມເກີນ. ງາມແທ້ງາມວ່າ ງາມປະລ່ຳງາມປະເຫຼືອ. ງາມເກີນນີ້ ດອກມັນ ໂອ້ຍ ສວຍຢູ່ ໂພດໂພ ໂພດວ່າດອກໄມ້ງາມ ງາມກໍງາມໂພດ. ງາມແທ້ງາມວ່າ. ສົດຊື່ນຍາມເຊົ້າຈ້າ ພີ່ນ້ອງຈ້າ ຄວາມງາມຂອງດອກໄມ້ເບິ່ງນີ້ ສົດຊື່ນຍາມເຊົ້າ. ຕົ້ນໄມ້ກຳລັງຂຽວງາມ. ຊື້ລອງເທົ້າຜ້າໃບມາໄວ້ແລ່ນຫຼິ້ນກ່ອນນະ ວິ່ງອອກກຳລັງກາຍຍາມເຊົ້ານີ້ພີ່ນ້ອງ ຮັກສາສຸຂະພາບ. ເພາະຕອນເຊົ້າອາກາດຊິສົດຊື່ນເນາະ ໃສ່ຊຸດມາວິ່ງອອກກຳລັງກາຍ ວິ່ງໄປຮອດສະຂົວ ວິ່ງກັບມາຝັ່ງນີ້ ຫາຊື້ລອງເທົ້າຜ້າໃບມາໄວ້ວິ່ງກະ ຫອມເດ້. ຫອມເດ້ ມາຮອດຕົງນີ້ກະຊິຫອມ ຫອມດອກແກ້ວຍາມເຊົ້າ. ແຕ່ລະມື້ກິນເຂົ້າແລ້ວ ຕ້ອງມາເກັບໝາກກະທັນໄປກິນໄດ້ຜູ້ຂ້າເລີຍເນາະ. ສຸດແຕ່ຍັງດົກງຸ່ນຢູ່. ຍັງດົກເຕັມຢູ່ ໝາກໃຫຍ່ພ້ອມນະ. ຕັ້ງດົກຢູ່ ຈັກດົກບໍ່ດົກ ງ່າຈົນຫັກ ປໍ ງ່ານີ້ຈົນຫັກ ມັນດົກໂພດນະ ຈົນຫັກ. ງ່ານີ້ກະດົກໂພດ ໂພດ ປ້າ ໝາກໃຫຍ່ໆ ພີ່ນ້ອງ ໝາກກະທັນໃຫຍ່ ໝາກກະທັນໃຫຍ່. ອັນນີ້ພາລະເກັບກິນນະ ມື້ໜຶ່ງຈັກແມ່ນຈັກລອບ ມື້ລະສອງສາມລອບ ເກັບເທື່ອລະຖ້ວຍ. ເພາະເຮົາເຄີຍກິນຫຼັງກັບເຂົ້າ ແລ້ວກໍຕິດນິໄສເດ້ ນະ. ໝາກນ້ອຍ ໝາກໃຫຍ່ ໝາກໃຫຍ່ໆ. ຊາດົກໆ ດົກແທ້ດົກວ່າ ພີ່ນ້ອງເອີຍ. ເກັບກິນຊຸມື້ເດນີ້ນະ ກໍຍັງດົກຄືເກົ່າ. ເກັບກິນທຸກວັນກໍຍັງດົກຄືເກົ່າ. ຕອນນີ້ກໍຍັງດົກຢູ່. ຝາກບັນຍາກາດໄວ້ສ່ຳນີ້ລະຈ້າ ພາຊົມທຳມະຊາດຍາມເຊົ້າຈ້າ ພີ່ນ້ອງຈ້າ. ຂອບຄຸນທຸກຄົນທີ່ຍັງຕິດຕາມນະຄະ.